ହ୍ୟାଲୋ ଫ୍ରେଣ୍ଡ, ତ ଆଜି ଦେଖମା ସୁଭଦ୍ରା ପୋର୍ଟାଲ କେନ୍ତା କରି ଆମେ ଆପ୍ଲାଏ କର୍ମା, ସେ ବିଷୟରେ ଆପଣମାନକେ ଜଣାମି। ତ ତାର୍ ୟୁଜର୍ ମ୍ୟାନୁଆଲ୍ କେନ୍ତା ଅଛେ ଯେ ବି ଦେଖମା। ଯେନ୍ ମାନେ ବି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରବାର୍, ସେମାନେ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆରୁ ତାର୍ ପାଖରେ ଥିବା ବେଲ୍ ଆଇକନ୍କେ କ୍ଲିକ୍ କରୁନ୍। ତ ପହଲା ଆମେ ଦେଖମା, ୟୁଜର୍ ମ୍ୟାନୁଆଲ୍ ଦେଖମା। ଇ ୱେବସାଇଟ୍ଟା ହେଲା subhadra.odisha.gov.in। Login, search କରିବେ, ତାପରେ ଡ୍ୟାସବୋର୍ଡ଼ ଆସ୍ଲା ପରେ, ଇ ଡ୍ୟାସବୋର୍ଡ଼ ଆସ୍ଲା ପରେ ଇନେ ସାଇଡ଼୍ରେ ଦେଖ ଅଛେ ଅଧିକାରୀ ଲଗ୍ଇନ୍। ଅଧିକାରୀ ଲଗ୍ଇନ୍ରେ ଯେତେବେଲେ କ୍ଲିକ୍ କରିବେ, ତାପରେ ମାଗବା ଆପଣଙ୍କୁ CSC login. ମାନେ ତିନିଟା ଅଛେ, ଡିପାର୍ଟମେଣ୍ଟ ଲଗ୍ଇନ୍, CSC login ଆର୍ MSK login. ଆମେ CSC VLE ହେ, ଆମେ CSC ଲଗ୍ଇନ୍ରେ କ୍ଲିକ୍ କର୍ମା। CSC ଲଗ୍ଇନ୍ରେ କ୍ଲିକ୍ କଲା ପରେ ଦେଖୁନ୍, CSCର ୟୁଜର୍ ID and password ମାଗବା। ୟୁଜର୍ ID password ମାଗଲା ପରେ ନେକ୍ସଟ ପେଜ୍ ଆସ୍ବା, ଇନିଟିଏଟ୍ ଲଗ୍ଇନ୍ରେ କ୍ଲିକ୍ କର୍ମା। ଯେତେବେଲେ ଇନିଟିଏଟ୍ ଲଗ୍ଇନ୍ରେ କ୍ଲିକ୍ କଲା ପରେ ଦେଖୁନ୍, ସୁଭଦ୍ରା ପୋର୍ଟାଲ ଆମର୍ ଯେନ୍ ଅଛେ, ସେଟା ତାର୍ ଡ୍ୟାସବୋର୍ଡ଼ ଆସିଯିବା। ଆର୍ ଇନେ ଲେଖ୍ବା ତମର୍ CSC ID, welcome back CSC ID ଲେଖ୍ବା। ତାପରେ ଦେଖୁନ୍, ଇନେ ଦୁଇଟା ଅଛେ, ନ୍ୟୁ ଆପ୍ଲିକେସନ୍ ଆର୍ ସବମିଟେଡ୍ ଆପ୍ଲିକେସନ୍। ଆମେ ନ୍ୟୁ ଆପ୍ଲିକେସନ୍ରେ ନୂଆ ସୁଭଦ୍ରା ଯୋଜନା ଆପ୍ଲାଏ କରି ପାର୍ମା ନୂଆ କଷ୍ଟମର୍ର। ଆଉ ଇଥି ଯେତେ ବି ଆପ୍ଲାଏ କରା ହେଇ ସାରିଲାନ, ସେଟାକେ ଦେଖିପାର୍ମା। ତ ଚାଲ, ଆମେ ନୂଆ ସୁଭଦ୍ରା ଯୋଜନା ନୂଆ କଷ୍ଟମର୍ କେନ୍ତା କରି ଆପ୍ଲାଏ କର୍ମା, ତାହା ଜାନ୍ମା। ତ ଇନେ କ୍ଲିକ୍ କର୍ମା ନ୍ୟୁ ଆପ୍ଲିକେସନ୍ରେ। ନ୍ୟୁ ଆପ୍ଲିକେସନ୍ରେ କ୍ଲିକ୍ କଲା ପରେ ଦେଖୁନ୍, ଇନେ ଆଧାର ନମ୍ବର ମାଗିଛେ। ଇନେ ଆଧାର ନମ୍ବର ଫିଲ୍ କର୍ମା କଷ୍ଟମର୍ର ଆଉ ସବମିଟ୍ରେ କ୍ଲିକ୍ କର୍ମା। ଦେଖୁନ୍, ଇନେ ଆଧାର ନମ୍ବର କ୍ଲିକ୍ ମାର୍ମା ଆଉ ଇନେ ସବମିଟ୍ରେ କ୍ଲିକ୍ କଲା ପରେ ଦେଖୁନ୍, ନେକ୍ସଟ ପେଜ୍ ୟୁଜର୍ କନସେଣ୍ଟକେ ଆସ୍ମା ଆର୍ ଇନେ ଟିକ୍ ଚିହ୍ନରେ ଟିକ୍ କର୍ମା ଆଉ ଇନେ ପ୍ରୋସିଡ୍ ଟୁ ଭେରିଫାଏ e-KYCରେ କ୍ଲିକ୍ କର୍ମା। ଯେତେବେଲେ e-KYCରେ କ୍ଲିକ୍ କଲା ପରେ ଦେଖୁନ୍, ଇନେ ତିନିଟା ମେଥଡ଼ ଅଛି। ଗୁଟେ ହେଲା OTP, ଆଉ ଗୁଟେ ହେଲା ଫିଙ୍ଗରପ୍ରିଣ୍ଟ, ଆର୍ ଗୁଟେ ହେଲା ଆଇରିସ୍ ସ୍କାନ୍। ହେଲା, ଯାହାର ମୋବାଇଲ ନମ୍ବର ଲିଙ୍କ୍ ନାଇଁନ, ସେ ବି ଇନେ ଆପ୍ଲାଏ କରିପାରବେ। ହେଲା, ଯାହାର ମୋବାଇଲ ନମ୍ବର ନାଇଁନ ଲିଙ୍କ୍, ସେ ଫିଙ୍ଗରପ୍ରିଣ୍ଟରେ କରିପାରବେ, ଆଇରିସ୍ ସ୍କାନ୍ରେ ବି କରିପାରବେ। ଆର୍ ଯାହାର ମୋବାଇଲ ନମ୍ବର ଲିଙ୍କ୍ ଅଛେ, ସେ OTPରେ ବି କରିପାରବେ। ତ OTPରେ କ୍ଲିକ୍ କଲା ପରେ ଇନେ OTP ତାର ମୋବାଇଲ ନମ୍ବରକେ ଯିବା, ଆଉ ଇନେ OTP fill up କରି କରି ଭେରିଫାଏରେ କ୍ଲିକ୍ କରବେ। ହେଲା, ସେମ୍ ଚିଜ୍, ସେମ୍ ଜିନିଷ୍ ତମର୍ ଫିଙ୍ଗରପ୍ରିଣ୍ଟରେ ବି ସେନ୍ତା କରାହେବା। ଫିଙ୍ଗରପ୍ରିଣ୍ଟ କଲା ପରେ ଦେଖୁନ୍, ଫିଙ୍ଗରପ୍ରିଣ୍ଟର କହିଦଉଛେଁ। ଫିଙ୍ଗରପ୍ରିଣ୍ଟ କଲା ପରେ ଇନେ ଫିଙ୍ଗରପ୍ରିଣ୍ଟ ଦେଖୁନ୍, ଷ୍ଟାର୍ଟ e-KYCରେ କ୍ଲିକ୍ କରବେ। ତାପରେ ହେତକର୍ ଯେତେବେଲେ ଫିଙ୍ଗରପ୍ରିଣ୍ଟ ଦେଇ ସାରିଲା ପରେ ପ୍ରୋସେସିଂ ଲାଗ୍ବା। ପ୍ରୋସେସିଂ ଲାଗଲା ପରେ ଏଠାନେ ଆସିଯିବା କେନ୍ଟା, କଷ୍ଟମରର ଡିଟେଲ୍ ଆପ୍ଲିକେସନ୍ ଫର୍ମ ଆସିଯିବା। ପହଲାରେ ଆଧାର ନମ୍ବର ଥିବା, ତାପରେ ଅଟୋମେଟିକ୍ ଆଧାର ନମ୍ବର ଆସ୍ବା, ନାଁ ଆସିଯିବା। ତାପରେ ତଲେ ହଜବେଣ୍ଡର ନେମ୍ ଦେମା। ତାପରେ ତାର୍ ତଲେ ଅଛେ ଡେଟ୍ ଅଫ୍ ବାର୍ଥ, ସେଟା ଅଟୋମେଟିକ୍ ଫିଲ୍ ହେଇଯିବା ଡେଟ୍ ଅଫ୍ ବାର୍ଥ। ତାପରେ ଦେଖୁନ୍, ଇନେ କ୍ୟାଟାଗୋରୀ ହେଲା, ଇନେ ଆମେ ଦେମା ST ଏ କି SC ଏ କି ଜେନେରାଲ୍ ଏ। ଜେନେରାଲ୍ OBC ଗୁଟେ ଏ, ଜେନେରାଲ୍ ଦେବେ, ଇନେ ଜେନେରାଲ୍ ଆସ୍ବା ହେଲା। ତାପରେ ଇନେ ମୋବାଇଲ ନମ୍ବର, ଆଧାର କାର୍ଡ଼ରେ ଯେନ୍ ମୋବାଇଲ ନମ୍ବର ଲିଙ୍କ୍ ହେଇଛେ, ସେଟା ଇନେ ଭରବେ। ତାପରେ ଇନେ ଡିଷ୍ଟ୍ରିକ୍ଟ ସିଲେକ୍ଟ କରବେ, ରୁରାଲ୍ ଅର୍ବାନ୍ ସିଲେକ୍ଟ କରବେ, ତାପରେ ବ୍ଲକ୍ ସିଲେକ୍ଟ କରବେ, ଭିଲେଜ୍, ତାପରେ ଇନେ ପିନ୍ କୋଡ଼୍। ପିନ୍ କୋଡ଼୍ ସିଲେକ୍ଟ କଲା ପରେ ଇଆଡ଼େ ବି ଦେଖ ଦେଇଛେ, ଅଲ୍ଟରନେଟ୍ ନମ୍ବର ଦେଇଛେ। ତାପରେ ଗ୍ରାମ ପଞ୍ଚାୟତର ସିଲେକ୍ସନ୍ ଦେଇଛେ, ସିଲେକ୍ଟ କରବେ ଆଉ କରବେ। ତାପରେ ଇନେ ଦେଖ, ଆଧାର ଲିଙ୍କେଡ୍ ବ୍ୟାଙ୍କ ନେମ୍, ଇନେ ଅଟୋମେଟିକ୍ ଆସିଯିବା। ଆଧାର ଲିଙ୍କରେ ଯେନ୍ ବ୍ୟାଙ୍କ ଅଛେ, DBT link ଅଛେ, ସେଟା ଇନେ ଅଟୋମେଟିକ୍ ଫିଲ୍ ହେବା। ନାଇଁ ତ ଯଦି ନାଇଁ ଆସ୍ବା ବେଲେ ସେଟା ଆପଣ ନିଜେ ସର୍ଚ୍ଚ କରି କରି ବି ଫିଲ୍ କରିପାରବେ। ତାପରେ ଇନେ ଯେନ୍ ଆମେ ଆପ୍ଲିକେସନ୍ ଫର୍ମ ଯେନ୍ଟା କି ଅଙ୍ଗନବାଡ଼ିରେ ଦଉଛନ୍, ସେଟାକେ ଫିଲ୍ଅପ୍ କରି କରି ଆମେ ଇନେ ଅପଲୋଡ଼ କରିପାରମା। PDFରେ ହଉ ୟା JPG ଫାଇଲ୍ରେ ହଉ, ଦୁଇ ସାଇଡ଼୍କେ ସ୍କାନ୍ କରି କରି, ମର୍ଜ କରି କରି ଆମେ ଏଥି ଅପଲୋଡ଼ କର୍ମା ଆଉ ସବମିଟ୍ରେ କ୍ଲିକ୍ କର୍ମା। ଯେ ସବମିଟ୍ରେ କ୍ଲିକ୍ କରବାର ଆଗରୁ ଫିର୍ ସେ ଆମେ କନଫର୍ମ କରିଦେମା ଯେ ଆପ୍ଲିକେସନ୍ର ଡିଟେଲ୍ ସବୁ ଠିକ୍ ଅଛି କି ନାଇଁ ନ। ଯଦି ଭୁଲ୍ ଥିଲେ ସବମିଟ୍ କଲା ପରେ ଆମେ ଆଉ ସେଟାକେ ସୁଧାରି ବା ଏଡ଼ିଟ୍ କରି ନେଇ ପାରୁଁ। ତ ଫିର୍ ସେ ଆମେ ସବମିଟ୍ କର୍ମା ଆର୍ ଏଠାରେ ଦେଖ, ପ୍ଲେସ୍ର ନାଁ ଦେଇଦେମା ଆଉ ସବମିଟ୍ କରିଦେମା। ସବମିଟ୍ କଲା ପରେ ହେତକର୍ ଫିର୍ ସେ ଗୁଟେ ଆସ୍ବା, ଦେଖ, ରିସିଭ୍ ଫର୍ମ, ପ୍ରାପ୍ତି ସ୍ୱୀକୃତି ଫର୍ମ। ଇନେ ଏନ୍ତା ଫର୍ମଟେ ଆସ୍ମା। ଇଟା କଲର୍ ପ୍ରିଣ୍ଟରେ କଷ୍ଟମର୍କେ ପ୍ରିଣ୍ଟ କରି କରି ଦେମା। ଆଉ ଯେନ୍ ଆପ୍ଲିକେସନ୍ ଫର୍ମଟା ଉପରେ ଆମେ ଇ ଆପ୍ଲିକେସନ୍ ନମ୍ବରଟା ଲେଖିକରି ନିଜର୍ ପାଖରେ, CSC, VLE ମାନେ ନିଜର୍ ପାଖରେ ରଖ୍ବେ। ତ ମୋର୍ ଭିଡ଼ିଓ କେନ୍ତା ଲାଗଲା? ଭଲ୍ ଲାଗଲା ତ ଲାଇକ୍ କର, କମେଣ୍ଟ କର ଆର୍ ସେୟାର କର। ଜୟ ହିନ୍ଦ, ଜୟ ଭାରତ।